ລາລາ ມານີ້ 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 ເຝົ້າກົກພີ້ໄວ້. ໝານໄມ່ໝານໄມ່ຮູ້ນະທຸກຄົນ ຮູ້ວ່າໄມ່ໝານໄມ່ມານະ. ບໍ່ຮອດ 5 ນາທີພີ່ນ້ອງ ແລ່ນຂຶ້ນກົກໂຕໜຶ່ງ ບໍ່ຮອດ 5 ນາທີ ສຸດຍອດ. ບັກແດງກັບບັກລາຍ ຊ່ອງແອ່ງເຂົາ. ດຽວລີຊີໜ້າຈະຂຶ້ນໄປຄ້ອງເອົາໝາຢູ່ລຸ່ມເນາະ ຂຶ້ນໄປຄ້ອງເອົາໂຕນີ້ ເພາະວ່າມັນຢູ່ຄ່ອນຂ້າງຕ່ຳ. ມາ ໄລ ມາເຝົ້າກົກ ມາເຝົ້າກົກນີ້ເດີ. ແລ້ວໂຕໜຶ່ງ ມາບໍ່ທັນຮອດ 5 ນາທີ ບັກແດງບັກລາຍເຮົາຂຶ້ນກົກ ກອດຈົມໂປມຢູ່ເທິງພຸ້ນ. ໝານໄມ່ໝານໄມ່ຮູ້ພີ່ນ້ອງ ຮູ້ແຕ່ວ່າໄມ່ໝານ ຈ້າງກໍໄມ່ມາດອກ. ໂອ້ໂຫ ບັກຫຼາຍ ພຸ້ນເນາະ ພຸ້ນເນາະ ນ້ຳໜັກປະມານ 400 ໂລພີ່ນ້ອງ. ກົກໄມ້ນີ້ 4 ຕັນ. ໂອ້ໂຫ ໂອ້ ໂອ້ ໃຫ້ກັນ ກັນ ກັນ ພຸ້ນນະ ພຸ້ນນະ ພຸ້ນ. ລຽບຮ້ອຍແລ້ວພີ່ນ້ອງ ໂຕໜຶ່ງເນາະ ອາລີຂຶ້ນຄ້ອງເອົາຢູ່ເທິງພຸ້ນ. ບັກແດງເຫົ່າຕອນທຳອິດນະ ອາລີບໍ່ເຊື່ອໃຈກໍວ່າມັນຊິເຫົ່າໂຕເນາະ ອາລີບໍ່ເຊື່ອໃຈຈັກໜ້ອຍ ຈົນກະທັ່ງບັກຫຼາຍເຫົ່າຂຶ້ນມາ ອາລີຢູ່ລຸ່ມພຸ້ນແລ່ນຂຶ້ນມາເບິ່ງ ເອົ້າ ໝາຄືວ່ານອນຢູ່ຫັ້ນ ເບິ່ງກົກອັນນີ້ ກອດຢູ່ເທິງພຸ້ນແລ້ວພີ່ນ້ອງ ລຽບຮ້ອຍ. ສຸກໃດເລົ່າຈະເທົ່າສຸກເສົາອາທິດ ສຸກເສົາອາທິດກະບໍ່ທໍ່ມີວັນສຸກສອງມື້ພີ່ນ້ອງ. ໂອ້ຍ ເອົາບັນຍາກາດມາຝາກເດີພີ່ນ້ອງ ມື້ນີ້ສຸດຍອດເລີຍບັນຍາກາດບ້ານເຮົາເນາະ. ທຸກຄັ້ງທີ່ຝົນຕົກ ທາງຍ່ອມເປື້ອນ ຍ່ອມມື່ນສະເໝີ ມີຂີ້ຕົມພ້ອມ. ສຸດທ້າຍກໍໂຕດຽວຄືເກົ່າພີ່ນ້ອງ ແລ້ວກໍກັບ ພໍດີໝູ່ເຂົາເຈົ້າຊວນໄປເຕະບານແດ່ ແລ້ວກະບວກກັບບັກຫຼາຍບໍ່ຢາກໂລະເນາະ. ທີ່ຈິງຄັນບັກຫຼາຍໂລະນະ ລີກໍຊິໄປຕື່ມເນາະ ຊິໄປອີກຕື່ມພູໜຶ່ງ ແຕ່ວ່າບັກຫຼາຍມັນຂີ້ຄ້ານ ຮ້ອງແນວໃດກໍບໍ່ມາທຸກຄົນ ດຶງມີດຕັດຫູລະ. ຄິດໄປຄິດມາມັນແລງແດ່ລະ ຢ່າມັນດຽວປ່ອຍໃຫ້ມັນລອຍນວນໄປກ່ອນເນາະ ຢ່າໃຫ້ມີຄັ້ງທີສອງ ຫຼື ຄັ້ງທີສາມເນາະ ອາລີຕັດແນ່ນອນ. ກັບລະ ບໍ່ມີສອງເບື້ອງແລ້ວນະ ມຶງຍັງບໍ່ຈື່ເນາະ. ທ້ອງຟ້າສວຍງາມສະເໝີເນາະ. ທຸກຄົນເບິ່ງແມ່ ມີໂຕແມ່ຫຍັງສູ້ກັນຢູ່ເທິງພຸ້ນນະ ຄືຊຸນງໍຄົງກັບແມ່ຫຍັງວະ ຢູ່ອັນເທິງເມກນະທຸກຄົນ. ໜ້າຈະແມ່ນຊຸນງໍຄົງກັບອັນຕື້ປ່ວຍກາຍເນາະ. ອີຮ້າຍແລ້ວ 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 ຮ້າຍແລ້ວ ເຍຍກັນໄປແລ້ວ. ປາດເທີ ນີ້ ແລ່ນເຂົ້ານີ້ແລ້ວເມື່ອກີ້. ແນ່ໆໆ ອອກມາພີ້ລະ ພຸ້ນ ໄປພຸ້ນລະ ເຂົ້າປ່າພຸ້ນລຽບຮ້ອຍ. ບັນຍາກາດມາຝາກອີກຕື່ມພີ່ນ້ອງເອີຍ ມາເກັບຜັກກູດເນາະ. ມື້ນີ້ບໍ່ໄດ້ກິນແລ້ວຊີ້ນນະພີ່ນ້ອງ ປວດຂາເນາະ ກໍເລີຍຍ່າງກັບເລີຍຊະ.